ସିନୁ ଦା ଏକା କହେବେ ଯେ କେନ୍ତା କରି କେନ୍ ନ ଦିଆଯାଏସି। ଆରେ ସେଟା ସେମାନେ ନିଜେ କହିକରି ସେଟା କହେବେ ବୋଲିକରି ଆମର ଏଇ କୁଣ୍ଡପାଡ଼ି ଅନୁଷ୍ଠାନ ତରଫରୁ ମୁଇଁ ଅନୁରୋଧ କରୁଛେ। ଧନ୍ୟବାଦ। କାର୍ଯ୍ୟକ୍ରମ ଆରମ୍ଭରେ ତ କହି ନାଇଁ ପାରି, କିନ୍ତୁ ଯେତ୍କି ବି ଇନେ ଦର୍ଶକ ବନ୍ଧୁ ଅଛନ୍, ଭାଇ ଭଉଣୀ, ମା ବାପା, ସମସ୍ତଙ୍କୁ ଗୋଟେ ଅନୁରୋଧ, ସମସ୍ତେ ଟିକେ ଜୋରଦାର ଜୟକାରା ଲଗାମା। ଜୟ ମା କାଳୀ ମାଉଲି କି, ଜୟ ମା କାଳୀ ମାଉଲି କି, ଆମର ଅଞ୍ଚଳର ଅଧିଷ୍ଠାତ୍ରୀ ଦେବୀ ଜୟ ମା ଡୋକରୀ କି, ଜୟ ମା ମାଣିକେଶ୍ୱରୀ କି। ବହୁତ ବହୁତ ଧନ୍ୟବାଦ ଆମର ମଞ୍ଜିତ ଭାଇନା ଆଉ ଗାଁର ଭଉଣୀମାନେ ଆଉ ଗାଁର ସବୁ କର୍ମକର୍ତ୍ତାମାନେ। ନାଟ କେତେ ଭଲ ଲାଗିଛେ କାଣା ସେଟା ତ ଆପଣମାନେ ଜାଣବେ। ଆମେ ବି ନୂଆ ନାଟ ଟିକେ ଆମେ ନିଜେ ବି ଜାଣୁଛୁ, ନାଟ ଟିକେ ହେତ୍କି ଭଲ ନାଇଁ ବି ଲାଗିଥିବା, କିନ୍ତୁ ଯାହା ବି ହଉ, ଯେତ୍କି ଦର୍ଶକ ବନ୍ଧୁ ଆପଣମାନେ ସକାଳ ପର୍ଯ୍ୟନ୍ତ ଦେଖିଛନ୍, ଏତ୍କି ଥଣ୍ଡାରେ ଏତ୍କି ସୁନ୍ଦର ଭାବରେ ଦେଖିଛନ୍, ଶାନ୍ତି ଶୃଙ୍ଖଳାର ସହିତ, ସେଥିର୍ ଲାଗି ଆମର କୋଟପାଡ଼ିର ସମସ୍ତ ଦର୍ଶକ ବନ୍ଧୁ, ମା ବାପା, ଭାଇ ଭଉଣୀମାନକେ ଆଉ ଅନୁଷ୍ଠାନର କର୍ମକର୍ତ୍ତା ଯେତ୍କି ବି ଆଜ୍ଞାମାନେ ଅଛନ୍, ସମସ୍ତଙ୍କୁ ଆମର ଅନୁଷ୍ଠାନ ତରଫରୁ ବହୁତ ବହୁତ ଧନ୍ୟବାଦ। ଆଉ ଭଉଣୀମାନେ ବହୁତ ସୁନ୍ଦର ଗୋଟେ ଆରେଞ୍ଜମେଣ୍ଟ କରିଛନ୍ ବୋଲିକିନା ଶୁଣବାକେ ପାଉଛୁଁ। ସେମାନେ ଆମର ଅନୁଷ୍ଠାନ ପ୍ରତି କିଛି ଗୋଟେ ତାଙ୍କର ଚିହ୍ନା ଦେବାକେ ଯାଉଛନ୍, ତ ସେଥିର୍ ଲାଗି ଭଉଣୀମାନକେ ବହୁତ ବହୁତ ଧନ୍ୟବାଦ। ଆଉ ଗୋଟେ କଥା ଅନୁରୋଧ କରବି, ଯଦି କେନ୍ ଭଉଣୀ ପଦେ ଆମର ଲାଗି କିଛି କହେତେ, ଗୋଟେ ଭଉଣୀ କିଛି ନାଇଁ ପଦେ କୁହନ୍, ଯେନ୍ଟା କି ଆମକେ ଖୁସି ଲାଗବା। ଗୋଟେ ଭଉଣୀ କିଛି ପଦେ ବି କୁହନ୍। ଠିକ୍ ଅଛେ, ଭଉଣୀମାନେ ନାଇଁ କହେଲେ କାଁ ହେଲା, ଭାଇ ତ ଏତ୍କି ବକର ବକର ହଉଛେ, ରାତ ଗୁଲା ଗୀତ ଗାଇଲି, ଆଉ ସକାଳ ପେଲାକେ ବି ଶୋଇବାର ଛାଡ଼ି ବକର ବକର ହଉଛେ, କିନ୍ତୁ ବହୁତ ବହୁତ ଧନ୍ୟବାଦ, ପୁଣି ଥରେ ଧନ୍ୟବାଦ ଦେବି ସବୁ କର୍ମକର୍ତ୍ତା ଭାଇ ଭଉଣୀମାନକେ। ଆଉ ଯାହା ବି ହଉ, ଆମର ଅନୁଷ୍ଠାନକେ ଏତ୍କି ସମ୍ମାନିତ କଲେ, ଏତ୍କି ସୁନ୍ଦର। ଆଜ୍ଞା, ଆଜ୍ଞା, ଆଜ୍ଞା। ଏ ଯେନ୍ ଆପଣ ବଡ଼ ଲୋକ ଆଜ୍ଞା, ଆପଣ ବଡ଼ ଲୋକ, ଆପଣ ବୟୋଜ୍ୟେଷ୍ଠ, ଆମେ ଆପଣଙ୍କର ପାଦ୍ ଛୁଇଁବାଟା ଆଜ୍ଞା। ତ ମୁଇଁ ମଞ୍ଚକେ ସ୍ୱାଗତ କରବି ଆମର ଅନୁଷ୍ଠାନର ମ୍ୟାନେଜର ଶ୍ରୀ ଭକ୍ତରାମ ମାଝୀ, ଦୟାକରି ମଞ୍ଚକେ ଆସନ୍। ଆଉ ଆମର ଅନୁଷ୍ଠାନର ବରିଷ୍ଠ କଳାକାର କୃଷ୍ଣଚନ୍ଦ୍ର ବିଶ୍ୱାଳ, ଦୟାକରି ମଞ୍ଚକେ ଆସନ୍। ଆଉ ଆମର ବିଜୟ ଦାଦା, ଯେ ରାଜା ଭୂମିକାରେ ଅଭିନୟ କରିଥିଲେ, ବିଜୟ ଦା, ଦୟାକରି ମଞ୍ଚକେ ଆସବେ। ରାଜିନ ଭାଇ, ରାଜିନ, ସିଦ୍ଧାନ୍ତ, ସିଦ୍ଧାନ୍ତ ଆସ। ଆମର ଭଉଣୀମାନେ ବହୁତ ସୁନ୍ଦର ଗୋଟେ ଆରେଞ୍ଜମେଣ୍ଟ କରିଛନ୍। ମା ତାରିଣୀ କଳା ମନ୍ଦିର କଲମପୁରକେ ଏତେ ସୁନ୍ଦର ଗୋଟେ ସମ୍ମାନ ଜଣାଇଛନ୍, ସେଥିର୍ ଲାଗି ଅନୁଷ୍ଠାନ ତରଫରୁ, ମା ତାରିଣୀ କଳା ମନ୍ଦିର କଲମପୁର ତରଫରୁ ବହୁତ ବହୁତ ଧନ୍ୟବାଦ। ଆଉ ଆମର ଦିଶାରୀ ଆଜ୍ଞା କାଁ ଗଲେ? ଦିଶାରୀ ଆଜ୍ଞା, ଆପଣ ଏବେ ପଦେ କହନ୍, ରାତିରେ ତ ନାଇଁ କହିଲେ, ଏବେ କିଛି କହନ୍। ହୋ, ଆମର ଆମ କୋଟପାଡ଼ି ଗ୍ରାମର ସବୁ ଆମ ଯେ ବିତାଇଲେ ରଜନୀ କଲମପୁର, ଯେ କି କଳାକାରମାନଙ୍କୁ ମୁଁ ବିଶେଷ ବିଶେଷ ଧନ୍ୟବାଦ। ଆଉ ଆରକର ବର୍ଷ ବି ଟିକେ ଭଲ କରି କରବେ ବୋଲି ଆମେ ଆଶା କରୁଛୁ, ଆରକର ବର୍ଷ ବି ଡାକିବୁ। ଧନ୍ୟବାଦ, ଧନ୍ୟବାଦ ଆମ ଜୁନିୟର ଝିଅମାନଙ୍କୁ ବି, ଆପଣ କଲମପୁର କଳାକାରମାନଙ୍କୁ ବି ବିଶେଷ ବିଶେଷ ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଠିକ ଅଛି। ଜୟ, ଜୟ, ଜୟ। ଜୟ।